ຊ່ວງເຊົ້າພີ່ນ້ອງ. ນີ້ພະອາຈານກໍຢືນຢູ່ສຳນັກສົງໜອງອໍພີ່ນ້ອງຍາດໂຍມ. ດຽວຊິໃຫ້ເບິ່ງບັນຍາກາດ ມາມື້ນີ້ເພິ່ນເຮັດໃໝ່. ດຽວພະອາຈານຊິພາຍ່າງຊົມບັນຍາກາດຢູ່ສຳນັກສົງໜອງອໍ. ນີ້ ເຫັນທາງຫຼັງກ້ອງ ນີ້ຄືໜອງອໍພີ່ນ້ອງ. ເປັນຫຍັງເພິ່ນຈັ່ງວ່າໜອງອໍ? ເພາະວ່າມັນເປັນໜອງນີ້ ກໍເລີຍຕັ້ງຊື່ເປັນໜອງອໍ ຢູ່ຕຳບົນດົງເຢັນ. ທຸກຕຳບົນດົງເຢັນ ທຸກບ້ານ ເປັນການເປັນງານ ຊິມາຈັດງານຈັດການກັນຢູ່ນີ້. ໜອງໂຕນີ້ເປັນໜອງທຳມະຊາດ ເປັນໜອງຕັ້ງແຕ່ປູ່ແຕ່ຍ່າພຸ້ນລະພີ່ນ້ອງ. ຊ່ວງເພິ່ນເຮັດໃໝ່ ເພິ່ນເຮັດຫົນທາງໄປ. ໂຕນີ້ເປັນຫໍເຈົ້າປູ່ ທີ່ເພິ່ນຊິເຮັດຖະໜົນອ້ອມໄປນີ້ ເປັນໜອງອໍ. ເປັນການເປັນງານນີ້ ເພິ່ນກໍຊິມາຈັດການຈັດງານກັນຢູ່ນີ້. ຊິແມ່ນມີກິດຈະກຳຫຍັງກໍຢ່າ ເພິ່ນຊິມາຈັດງານກັນຢູ່ນີ້. ແຕ່ລະປີມີງານເນົານ້ຳບໍ່ ສົງການ ຫຼືວ່າທຸກຢ່າງນະ ມີກິດຈະກຳກັນຢູ່ນີ້. ເຂົາຊິມາຈັດງານກັນ ລະຫຼິ້ນກັນຢູ່ນີ້ ຊິເອົາຂີ່ເຮືອ ໄອ້ກະບະປູນ ຫຼືອີ່ຫຍັງ ຊິມາຫຼິ້ນກັນ ກິດຈະກຳທາງເທິງ ເປັນເດີ່ນ ກ່ອນມັນບໍ່ອັນນັ້ນເດ້ ເພິ່ນສົງໄສເຮັດທາງ ໃຫ້ພາໄປເບິ່ງເພິ່ນເຮັດທາງດອນຫໍເຈົ້າປູ່ໃໝ່. ອາຈານອັນນັ້ນ ມານອນເຝົ້າຫຼວງປູ່ເພິ່ນ ຫຼວງປູ່ເພິ່ນບໍ່ສະບາຍ ເພິ່ນບໍ່ຄ່ອຍສະບາຍ ກໍເລີຍມາເຝົ້າຫຼວງປູ່ເພິ່ນ ເພິ່ນໄອ້ນັ້ນ ເພິ່ນບໍ່ຄ່ອຍສະບາຍ ແລ້ວກໍເລີຍມານອນເຝົ້າຫຼວງປູ່ເພິ່ນ ເປັນໝູ່ເຂົາຄູບາ ເພິ່ນເຮັດທາງໃໝ່ ເຮັດທາງຂຶ້ນ ຈົກຂຶ້ນໄປນີ້ ເຮັດທາງອ້ອມໄອ້ຫໍປູ່ ປູ່ຕາ ເພິ່ນເອົາລົດແມັກໂຄເຮັດ ຈົກທາງ ຫຼື ຈົກຮ່ອງນ້ຳ ໃຊ້ຈົກຮ່ອງນ້ຳ ເວລາຝົນຕົກ ໂອ້ ຈົກຮ່ອງນ້ຳ ເຮັດຮ່ອງນ້ຳ ໂອ້ ຄອງ ຮ່ອງນ້ຳ ໂອ້ ປາ ປາມີຕົວນີ້ ປາ ໂອ້ ປາມັນອອກມາແທ້ ປາຄໍ່ ປາຊິວ ມີເບິດ ມັນມານຳນ້ຳ ສາຍນ້ຳຕົວນັ້ນ ຊິມີຢູ່ປາໃຫຍ່ກໍໄດ້ ນີ້ມັນລອຍໄປລອຍມາຢູ່ນີ້ ພວກປາຄໍ່ ປາຫຍັງ ນີ້ເປັນຫໍເຈົ້າປູ່ເພິ່ນ ເປັນດົງ ມັນເປັນດົງເລີຍພີ່ນ້ອງ ຈົກຄອງນ້ຳ ເພາະວ່າເວລາຂ້າງຕົວນັ້ນກໍເປັນຫ້ວຍອີ່ເດ້ ເວລາຝົນຕົກນີ້ນ້ຳມັນຊິໄຫຼມາຖ້ວມ ມັນຊິຖ້ວມເບິດເລີຍພີ່ນ້ອງ. ມັນເປັນໄອ້ ເປັນຫ້ວຍອີ່ ເປັນດົງເກົ່າ ລີງເຕັມ ລີງເພິ່ນກໍຢູ່ນີ້ແຕ່ກີ້ ດຽວນີ້ເພິ່ນໄປຍ້າຍໄປຢູ່ພຸ້ນ ມັນກໍເລີຍ ລີງກໍເລີຍຫຼັ່ງໄປນຳ ພຸ້ນ ເພິ່ນໄປ ເຫັນບໍ່? ອອກໄປຫາລັດ ທາງຕົວນັ້ນເປັນຫົນທາງ ເພິ່ນອອກໄປຫາລັດ ມັນເປັນຄອງ ຄອງຕົວນີ້ແຫຼະ ສົມພໍນ້ຳມັນບໍ່ຢູ່ ເປັນຄອງນ້ຳ ເພິ່ນອັນນ້ຳ ເປັນດົງເກົ່າ ຖາງໃຫ້ມັນແປນ ເຈາະໃຫ້ມັນແປນ ເຫັນໄໝ? ໄປມັນກໍບໍ່ ລີງ ພີ່ນ້ອງ ໝຸ່ນເບິດຫຍັງນັ້ນເລີຍ ມັນລະບໍ່ອັນນັ້ນ ລີງຫຼາຍ ພາກັນໄປ ກິດຈະກຳ ແຕ່ກ່ອນເປັນກິດຈະກຳຢູ່ນີ້ ເປັນສົງການ ເປັນຫຍັງມາຈັດງານຢູ່ນີ້ ແຕ່ກີ້ເພິ່ນຈັດງານກັນຢູ່ນີ້ ບັນຍາກາດ ລີງຈຸ່ມໜຶ່ງກໍຢູ່ພຸ້ນ ຈັກໜ່ອຍ ສາຍຈັກໜ່ອຍຕາເວັນຊິຂຶ້ນປ່ອງ ແທ້ງນ້ຳນັ້ນ ກໍອີກປ່າກວ້າງຮອດພຸ້ນເດ້ ປ່າ ໄປບໍ່ໄດ້ ຄັນລີງລັດນີ້ໄປກໍບໍ່ໄດ້ ມັນອັນນັ້ນໂລດ ມັນຫຸ້ມເອົາໂລດເດ້ພີ່ນ້ອງ. ເປັນການເປັນງານເດີນນີ້ສະດວກ ຈອດລົດຈັດ ຈອດລົດ ບໍ່ກ້າຍ່າງໄປຫັ້ນ ມັນຫຼາຍ ລີງຫຼາຍ ຕ້ອງຖືຫຍັງກະຕິກ ຍິງຕະຫຼອດ. ພະອາຈານມາຢ້ຽມຫຼວງປູ່ເພິ່ນ ຈັກໜ່ອຍສັນເຂົ້າແລ້ວກໍຈັ່ງຊິກັບວັດໂສພາລາມ ບ້ານໂພນສະຫວ່າງ. ໄປແລ້ວ ມື້ນີ້ຄືບໍ່ເຫັນມາກວນຢູ່ແຖວນີ້ນະ. ແຕ່ກີ້ຍາມຕອນເຊົ້ານີ້ກວນເຕິງຕາງ ເຕິງຕາງ ເຕິງຕາງ ແລ່ນຫຍອກກັນຕະພຶດຕະພຶ. ໂອ້ ບັນຍາກາດດີເດ້ພີ່ນ້ອງ ບັນຍາກາດດີ ຢູ່ສຳນັກສົງໜອງອໍ. ໄມ້ແຄນຕົ້ນໃຫຍ່ຕັ້ງກີ້ນະ ເພິ່ນເອົາມາແຕ່ປ່ານີ້ ໄມ້ແຄນ ເພິ່ນມາອະນຸລັກໄວ້ ເປັນໄມ້ໃຫຍ່ຂະໜາດ ເພິ່ນເອົາໄປເຮັດຄອກໄວ້ ຕັ້ງແຕ່ໄມ້ ຕັ້ງແຕ່ໃດແລ້ວ ຕັ້ງແຕ່ປູ່ແຕ່ຍ່າເຮົາພຸ້ນແຫຼະ ໄມ້ຍາວລາດປຸ້ນ ລຳເຮົາຫຍັງ ເພິ່ນເຮັດອັນນັ້ນໄວ້ເລີຍ. ຢູ່ນີ້ມີແບ້ ມີແບ້ກັບໄອ້ໄກ່ ແບ້ສາມໂຕກັບໄກ່. ພີ່ນ້ອງອາດຊິເຫັນຫຼາຍຄລິບແລ້ວລະ ພະອາຈານ ໃຫ້ພີ່ນ້ອງເບິ່ງ ພີ່ນ້ອງເຫັນຫຼາຍຄລິບ ສວຍງາມອີ່ຫຼີເດ້ພີ່ນ້ອງ. ຢາກໃຫ້ພີ່ນ້ອງມາເຫັນກັບຕາ ສວຍຂະໜາດ. ໃຜຢາກຮູ້ກໍມາເບິ່ງ ເບິ່ງເອົາ ສວຍງາມ ມັນບໍ່ແມ່ນທຳມະດາເລີຍ ງາມຂະໜາດ. ເອົາພາໄປເບິ່ງແບ້ຈັກໜ່ອຍ. ກຳລັງຂຶ້ນ ແລງຕາເວັນຂຶ້ນ ຢູ່ສົງໜອງອໍ ຕາເວັນຂຶ້ນ ພີ່ນ້ອງ ແດງຄຶ່ງ ເຫັນບໍ່? ໝາກໍເຫົ່າເຂົ້າມາເລີຍບໍ່ ຈັກມັນເຫົ່າອີ່ຫຍັງ. ນ້ອຍສັນເຂົ້າແລ້ວ ພະອາຈານກໍຊິເດີນທາງກັບວັດໂສພາລາມ ບ້ານໂພນສະຫວ່າງພຸ້ນລະ. ຕາເວັນກຳລັງຂຶ້ນ ແດງຄຶ່ງ ສວຍງາມຂະໜາດເລີຍ ວ່າມັນຂຶ້ນມາທາງນີ້ ຕາເວັນ ມັນບໍ່ມີຫຍັງບັງ ມັນຕອບຂຶ້ນມານີ້ ໂອ້ ຄັກອີ່ຫຼີ ງາມພີ່ນ້ອງ.